ܓܘ ܡܬܚܐ ܝܪܝܟܐ ܕܬܫܥܝܬܐ، ܬܘܩܢ̈ܐ ܕܦܠܫܐ ܫܘܚܠܦܐ ܝܢܐ ܐܡܝܢܐܝܬ، ܐܝܢܐ ܐܡܢܐ ܕܦܠܫܐ ܦܝܫܐ ܝܠܗ ܐܝܟ ܕܝܗܘܐ، ܩܕ ܦܩܘܕܐ ܕܐܟܝ ܥܒܕ ܠܦܩܘܕܘܬܐ. ܐܡܘܬ̈ܐ ܢܦܝܠܐ ܝܢܐ ܒܣܒܒ ܠܐ ܝܢܐ ܡܘܢܬܝܐ ܓܘ ܦܪܡܝܬܐ ܕܦܠܫܐ، ܘܗܕܟ ܠܐ ܝܢܐ ܦܘܪܡܝܐ ܣܛܘܟܣ̈ܐ ܕܦܠܫܐ، ܕܝܦܠܘܡܛܝܩܝ̈ܐ ܘܩܢܘܡܝ̈ܐ ܘܟܢܘܫܝܝ̈ܐ. ܦܩܘܕܐ ܥܫܝܢܐ ܝܠܗ ܗܘ ܕܒܚܕܐ ܐܘܪܚܐ ܐܘ ܒܚܕܐ ܐܚܪܬܐ ܟܐ ܡܢܬܐ ܓܘ ܦܪܡܝܬܐ ܕܐܣܘܪܐ ܕܐܝܬ ܒܝܠ ܕܐܢܝ ܬܠܬܐ ܣܛܘܟܣ̈ܐ ܕܚܝܠܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܗܐ ܚܕ ܚܘܪܙܐ ܐܚܪܢܐ ܝܠܗ ܕܐܡܢܐ ܕܦܠܫܐ، Art of War. ܐܕܝܘܡ ܒܥܝܚ ܚܙܚ، ܚܘܫ ܚܫܒܚ ܩܕ ܐܕܝܘܡ ܐܚܢܢ ܓܘ ܚܕ ܟܘܬܫܐ ܝܘܚ ܡܢ ܚܕ team ܐܚܪܬܐ ܝܢ ܡܢ ܚܕ ܐܘܡܬܐ ܐܚܪܬܐ ܓܘ ܕܐܗܐ ܚܘܪܙܐ ܕܐܡܢܐ ܕܦܠܫܐ. ܒܥܝܚ ܚܙܚ ܐܚܢܢ ܗܕܝܪܘܬܢ ܡܘܕܝ ܝܠܗ، ܕܐܟܝ ܓܢܢ ܗܘܕܪܐ ܝܘܚ، ܝܢ team ܕܝܢ ܡܢܝ ܝܠܗ، ܩܕ ܐܡܨܐ ܟܠܝܐ ܩܡ propaganda ܩܕ ܝܠܗ ܦܝܫܬܐ ܚܘܪܒܙܬܐ ܒܐܝܕܬ̈ܐ ܕܢܘܟܪ̈ܝܐ، ܓܘ ܐܝܕܬ̈ܐ ܕܚܕܟܡܐ ܡܢ ܒܢܘܢ̈ܐ ܕܐܘܡܬܢ، ܩܕ ܐܗܐ propaganda ܪܦܝ ܠܗ ܕܪܩܘܒܠ ܕܐܘܡܬܢ ܩܕ ܦܠܚܐ. ܐܕܝܘܡ ܒܚܫܒܢ ܨܦܝܝ ܥܕܢܐ ܝܠܗ ܩܕ ܝܕܥܚ team ܕܓܢܢ ܡܘܕܝ ܝܠܗ. ܚܕܟܡܐ ܩܨܬ̈ܐ ܐܝܬܢ ܩܕ ܠܐ ܝܘܝ ܓܘ ܕܐܗܐ ܚܘܪܙܐ ܗܡܙܘܡܐ ܥܠܗ، ܐܝܢܐ ܟܐ ܡܨܢ ܐܗܐ ܚܒܪܐ ܐܢܐ ܡܕܥܢ. ܟܐ ܬܢܝ ܚܕܐ ܒܟܬܐ ܨܦܝܝ، ܐܢ ܗܘܝ ܠܘܟ ܒܣ ܥܠܗ ܗܝܡܢܘܬܐ، ܟܐ ܡܨܬ ܫܕܪܬ ܓܘ ܚܕ ܥܣܟܪ ܘܦܠܛܐ ܪܫܗ ܪܡܐ. ܐܝܢܐ ܐܢ ܠܝܬ ܠܘܟ ܒܣ ܥܠܗ ܗܝܡܢܘܬܐ، ܐܝܟܐ ܕܗܘܝܐ ܗܘܝܬܐ، ܡܝܘܩܪܬܐ ܟܐ ܡܨܐ ܗܘ ܡܢܕܝ ܕܒܥܝܐ ܥܒܕܐ ܠܗ، ܘܗܝܟ ܐܢܫܐ ܠܐ ܝܕܥ. ܐܕܝܘܡ ܒܥܝܚ ܚܙܚ ܓܘ ܐܡܢܐ ܕܦܠܫܐ ܐܗܐ ܩܨܬ ܡܘܕܝ ܝܠܗ. ܐܚܢܢ ܥܕܢܐ ܕܐܝܟ ܚܕ team ܗܡܙܘܡܐ ܝܘܚ، ܐܝܟ ܚܕܐ ܐܘܡܬܐ، ܩܕ ܟܠܝܐ ܝܘܚ ܒܣܢܕܐ ܩܐ ܐܘܝܕܠܐ. ܒܥܝܚ ܕܐܟܝ ܚܙܚ ܟܠܝܐ ܝܘܚ ܘܒܣܢܕܐ ܩܐ ܐܘܝܕܠܐ، ܝܢ ܕܐܟܝ ܒܪ ܐܩܠܐ ܒܕܪܝܐ ܝܘܚ ܚܕ ܩܐ ܐܘܝܕܠܐ، ܝܢ ܕܐܟܝ ܒܬܩܘܝܪܐ ܒܩܪܐ ܝܘܚ ܚܕ ܩܐ ܕܗܘ ܐܚܪܢܐ، ܩܕ ܥܠ ܕܒܒܐ ܕܐܘܡܬܐ ܐܡܨ ܒܪܗܛܝܬܐ ܫܘܠܗ ܫܩܠ ܠܗ ܥܒܕ ܠܗ. ܐܕܝܘܡ ܒܚܙܝܐ ܝܬܘܢ ܚܕ painting، ܚܕ ܕܘܙܘܬܐ، ܚܕ ܫܟܠܐ ܪܒܐ ܪܒܐ ܫܦܝܪܐ ܡܘܬܒܢ ܠܐܟܐ ܒܬܪ ܚܨܝ، ܘܐܕܝܐ ܩܝܡܢ ܩܕ ܒܘܫ ܨܦܝܝ ܚܙܝܬܘܢ ܠܗ ܘܝܕܥܝܬܘܢ ܡܥܢܝܐ ܕܐܗܐ ܡܘܕܝ ܝܠܗ. ܐܗܐ ܫܟܠܐ ܦܝܫܐ ܝܠܗ ܓܪܝܫܐ ܒܚܕ ܓܘܢܩܐ ܓܘ ܐܘܡܬܐ ܕܝܢ، ܒܫܡܐ ܕ Vladimir ܒܝܬ David، ܓܘ ܫܢܬܐ ܕ1973. ܐܢ ܠܐܟܐ ܨܦܝܝ ܓܫܩܚ، Vladimir ܒܝܬ David، 1973. ܐܗܐ ܫܟܠܐ ܚܕܟܡܐ ܫܦܝܪܐ ܓܪܝܫܘ ܠܗ، ܘܠܐܟܐ ܟܬܝܒܐ ܝܠܗ Assyria, 4723 years BC. ܠܐܟܐ ܟܬܝܒܐ ܝܠܗ 1973 AD. ܝܥܢܝ 1973 ܫܢ̈ܐ ܩܕܡ ܐܕܝܐ، ܐܗܐ alphabet ܐܚܢܢ ܦܘܠܛܐ ܝܘܚ ܐܠܦ ܒܝܬ. ܐܝܢܐ 4700 ܫܢ̈ܐ ܡܢ ܩܕܡ ܡܫܝܚܝܘܬܐ، ܐܗܐ ܝܗܘܐ ܟܬܝܒܬܐ ܕܝܢ. ܐܗܐ ܚܕ ܨܠܡܢܬܐ ܝܗܘܐ ܩܕ ܡܝܩܪܐ ܒܠܕܝܡܝܪ ܒܝܬ ܕܘܝܕ، ܐܗܐ ܨܠܡܢܬܐ ܒܐܬܝܐ ܝܠܗ ܓܘ ܬܚܡܢܬܗ ܘܡܝܘ ܠܗ ܥܠ، ܡܬܘܝܐ ܠܗ ܥܠ ܚܕ ܫܟܠܐ ܫܦܝܪܐ، ܘܐܗܐ ܦܝܫ ܠܗ ܕܫܢܐ ܗܘܝܐ ܩܐ AMB. ܐܗܐ ܕܐܟܝ ܕܒܚܙܝܐ ܝܬܘܢ ܝܠܗ original، ܕܐܟܝ ܚܙܝܬܘܢ ܠܗ ܠܐܟܐ، original ܓܢܗ ܒܐܝܕܬܐ ܕܓܢܗ. ܐܗܐ ܝܗܒܐ ܝܠܗ ܩܐ AMB، ܕܒܝܚܐ ܝܠܗ، ܩܕ ܝܘܬܪܢܐ ܡܚܙܝܐ ܩܐ ܐܘܡܬܐ ܕܝܢ. ܩܡܘ ܐܗܐ ܐܕܝܘܡ ܐܢܐ ܡܚܙܘܝܐ ܝܘܢ، ܒܢܝ̈ ܐܘܡܬܝ ܡܘܚܒ̈ܐ؟ ܒܥܝܚ ܚܙܚ ܡܢܝ ܓܘ ܬܝܡܐ ܕܝܢ ܝܠܗ ܕܐܘܡܬܐ ܐܫܘܪܝܬܐ، ܩܕ ܝܕܥܚ ܕܐܟܝ ܦܨܘܠܝܬܢ ܫܢܚ ܠܗܘܢ ܘܐܙܠܚ ܠܩܕܡܐ. ܥܠܬܐ ܕܦܫܡܬܐ ܝܠܗ ܠܐܟܐ ܒܚܙܝܐ ܝܘܚ ܐܗܐ ܓܘܢܩܐ، ܩܕ ܒܕܐܗܐ ܟܟܚܗ ܒܕܐܢܝ ܨܠܡܢܝܬ̈ܐ ܡܘܝܐ ܠܗ ܐܗܐ ܫܘܠܐ ܥܠ ܐܝܬܘܬܐ، ܓܘ ܫܢܬܐ ܕ1973. ܥܠܬܐ ܕܦܫܡܬܐ ܒܚܙܝܐ ܝܘܢ، ܘܐܗܐ ܝܠܗ ܛܠܒܬܐ ܡܢ ܓܢܗ ܡܝܩܪܐ ܒܠܕܝܡܝܪ، ܩܕ ܐܗܐ ܡܢܕܝ ܐܢܐ ܗܡܙܡܢ ܥܠܗ، ܩܕ ܚܕ ܡܢ ܡܢܕܝܢ̈ܐ ܥܬܝܩ̈ܐ ܕܐܘܡܬܐ ܕܝܢ ܩܕ ܒܪܝܬ ܠܗ ܪܒܐ ܫܢ̈ܐ ܩܡ ܐܕܝܐ. ܘܟܠܝܬܐ ܕܐܗܐ ܡܢܕܝ ܗܘܝܐ ܝܢܐ ܡܢ ܟܠܝܬܐ ܪܒܐ ܫܦܝܪ̈ܐ ܕܐܘܡܬܢ ܐܫܘܪܝܬܐ. ܐܝܢܐ ܒܪܒܐ ܓܗ̈ܐ ܗܘܝܬܐ ܝܠܗ ܩܕ ܐܗܐ ܡܢܕܝ ܒܪܝܟܬܐ ܝܠܗ ܩܡ ܥܕܬܐ ܕܝܢ. ܒܪܝܟܬܐ ܝܠܗ ܠܐ ܩܕ ܐܚܟܝ ܒܪܟܐ، ܒܪܝܟܬܐ ܢܘܢܘܝܐ ܩܕ ܟܠܝܐ ܓܘ ܚܝܠܗ. ܐܕܝܐ ܠܐܟܐ ܒܚܙܝܐ ܝܘܚ ܡܝܩܪܐ ܣܪܓܘܢ ܕܕܝܫܘ، ܩܕ ܐܢܐ ܠܐ ܩܪܢ ܕܟܬܘܪ، ܒܐܬܝܐ ܝܠܗ ܓܘ ܡܩܠܬܐ ܕܩܕ ܡܬܘܝܐ ܝܠܗ، ܐܢ ܐܕܝܐ ܐܗܐ ܫܟܠܐ ܚܙܚ ܠܗ، ܓܘ ܡܩܠܬܐ ܡܬܘܝܐ ܝܠܗ ܐܗܐ ܫܟܠܐ ܩܕ ܦܝܫܐ ܝܗܘܐ ܪܫܝܡܐ ܒܐܝܕܬܐ ܕܡܝܩܪܐ ܒܠܕܝܡܝܪ ܒܝܬ ܕܘܝܕ ܓܘ ܫܢܬܐ ܕ1973. ܐܢܐ ܗܘܝܐ ܝܠܗ ܩܘܪܒܐ ܕܓܪܓ ܗܘܝܐ 50 ܫܢ̈ܐ. ܒܚܙܝܐ ܝܘܚ ܡܝܩܪܐ ܣܪܓܘܢ ܕܕܝܫܘ ܩܕ ܚܕ ܕܐܢܐ ܡܢܕܝ ܐܝܬ ܠܗ ܒܫܡܐ ܐܫܘܪܝܘܬܐ، ܕܐܟܝ ܕܐܡܪܐ ܝܘܢ، ܪܒܐ ܓܗ̈ܐ ܒܪܝܟܐ ܝܠܗ ܩܡ ܥܕܬܐ ܕܝܢ، ܩܕ ܫܘܠܐ ܕܚܕ ܐܬܘܪܝܐ ܝܢ ܐܫܘܪܝܐ ܠܐ ܝܠܗ ܒܪܟ ܩܡ ܗܝܟ ܚܕ ܥܕܬܐ، ܩܡ ܗܝܟ ܚܕ ܗܝܡܢܘܬܐ، ܫܒܘܩ ܡܢ ܗܝܡܢܘܬܢ ܐܫܘܪܝܬܐ. ܒܚܙܝܐ ܝܘܚ ܡܢ ܒܬܪ 50 ܫܢ̈ܐ ܫܘܠܐ ܕܡܝܩܪܐ ܒܠܕܝܡܝܪ ܒܫܩܠܗ ܝܠܗ ܡܬܘܝܐ ܝܠܗ ܥܠ ܣܦܪܙܒܢܐ ܕܓܢܗ، ܘܒܟܬܒܐ ܝܠܗ ܐܚܟܝ ܚܕ ܐܠܗܐ ܚܝܐ ܓܘ ܫܡܝܐ ܐܫܘܪ. ܘܐܗܐ ܪܘܫܡܐ ܡܬܘܝܐ ܝܠܗ، ܘܚܘܬܗ ܒܟܬܒܐ ܝܠܗ ܒܐܝܕܬܐ ܕܣܪܓܘܢ ܕܕܝܫܘ ܟܣ ܓܢܗ PhD. ܠܐܟܐ ܒܚܙܝܐ ܝܘܚ ܩܕ ܐܘܡܬܐ ܕܝܢ ܟܡܐ ܗܣܢܝ ܝܠܗ propaganda ܓܘܗ ܕܪܝܬܐ. ܗܘ ܒܣܝܡܐ ܡܝܩܪܐ ܒܠܕܝܡܝܪ، ܩܕ ܗܠܡ ܝܠܗ ܚܝܐ، ܘܗܠܡ ܒܕܗܘ ܫܘܠܐ ܕܩܕ ܡܘܝܐ ܝܠܗ ܥܠ ܐܝܬܘܬܐ، ܐܝܬ ܠܗ ܫܬܒܗܪܬܐ ܩܕ ܥܒܝܕܗ ܝܠܗ ܩܐ ܐܘܡܬܐ. ܠܐ ܝܠܗ ܐܚܟܝ ܐܗܐ ܫܘܠܗ، ܪܒܐ ܫܘܠܢ̈ܐ ܐܚܪ̈ܢܐ ܥܒܝܕ ܠܗ ܩܐ ܐܘܡܬܐ. ܒܚܙܝܐ ܝܘܚ ܡܝܩܪܐ ܣܪܓܘܢ ܕܕܝܫܘ، ܟܦܝܢܐ ܕܐܗܐ ܡܢܕܝ ܝܠܗ ܩܕ ܫܘܠܐ ܕܚܕ ܓܘܢܩܐ ܓܢܒ ܠܗ ܘܡܬܝ ܠܗ ܥܠ ܡܩܠܬܐ ܕܓܢܗ ܒܫܡܐ ܕܓܢܗ. ܐܢܐ ܠܐܟܐ ܪܒܐ ܕܘܙܘܬܐ ܒܣܦܪܐ ܝܘܢ ܩܕ ܡܝܩܪܐ ܣܪܓܘܢ ܕܕܝܫܘ ܬܠܝܦܘܢ ܥܒܕ ܩܐ ܡܝܩܪܐ ܒܠܕܝܡܝܪ ܒܝܬ ܕܘܝܕ، ܪܒܐ ܓܘܪܬܐ ܦܚܠܬܐ ܛܠܒ ܩܕ credit ܠܐ ܝܠܗ ܝܗܒܗ ܓܘ ܕܐܗܐ ܫܟܠܐ، ܓܘ ܕܐܗܐ ܡܩܠܬܐ. ܝܠܗ ܚܕ ܫܘܠܐ ܪܒܐ ܨܘܢܐ، ܒܟܠ ܥܝܢܐ ܕܚܙܚ ܥܠܗ ܝܠܗ ܚܕ ܫܘܠܐ ܪܒܐ ܨܗܘܢܐ. ܐܝܢܐ ܐܗܐ ܡܢܕܝ ܡܐ ܝܗܒܢ ܓܘ ܕܐܗܐ ܚܘܪܙܐ ܕܐܡܢܐ ܕܦܠܫܐ، ܩܕ ܚܙܚ ܗܕܡ̈ܐ ܕܐܗܐ ܐܘܡܬܐ ܡܢ ܡܢܝ ܚܒܝܫܐ ܝܢܐ. ܡܝܩܪܐ ܣܪܓܘܢ ܕܕܝܫܘ، ܐܢ ܒܫܡܥܐ ܝܘܬ ܐܗܐ ܐܓܪܬܐ، ܪܒܐ ܪܒܐ ܣܦܪܬܐ ܐܝܬܠܢ ܡܢܘܟ، ܩܕ ܬܠܦܘܢ ܫܩܠܬ ܘܦܚܠܬܐ ܛܠܒܬ ܡܢ ܡܝܩܪܐ ܒܠܕܝܡܝܪ ܒܝܬ ܕܘܝܕ. ܐܘܢ ܝܠܗ ܗܘ ܒܐܝܕܬܗ ܡܗܝܪܐ، ܒܬܚܡܢܝܬܗ ܙܗܝܪܐ، ܐܗܐ ܡܘܝܘܠܠܝܬܘܬܐ. ܠܐ ܒܚܕ PhD ܩܕ ܗܘܝ ܙܒܝܢܐ ܡܢ ܓܘ flea market. ܐܕܝܐ ܐܙܠܚ ܥܠ ܐܚܘܢܘ̈ܬܢ، ܚܬܘ̈ܬܢ ܐܚܪ̈ܢܐ، ܡܛܚ ܚܙܚ ܐܡܢܐ ܕܦܠܫܐ، ܬܝܡܐ ܕܝܢ ܡܢܝ ܝܠܗ ܓܘܗ، ܩܕ ܡܨܚ ܐܚܢܢ ܗܡܙܡܚ ܥܠ ܩܠܒܬܐ، ܝܢ ܐܙܠܚ ܪܫܢ ܡܬܚ ܠܛܡܪܚ ܠܗ. ܒܢܝ̈ ܐܘܡܬܝ ܡܘܚܒ̈ܐ، ܕܐܟܝ ܕܚܙܐ ܠܘܟܘܢ ܐܗܐ ܫܟܠܐ ܚܕܟܡܐ ܫܦܝܪܐ، ܒܚܙܝܐ ܝܘܚ ܡܘܓܪܐ ܓܘܢ ܡܢ ܓܘܢ. Hijack ܥܒܕܘ ܝܘܚ، ܒܓܢܒܘ ܝܘܚ، ܘܗܘ ܓܘܢܩܐ ܕܩܕ credit ܓܪܓ ܫܩܠ، ܦܝܫܐ ܝܠܗ ܡܘܬܒܐ ܓܘ ܚܕ، ܡܘܓܪܐ ܟܢܝ ܓܘ ܚܕ ܐܘܬܚ ܚܫܟܢܬܐ، ܬܪܥܐ ܕܥܠܘܗ ܒܟܝܡܘܢܐ. ܡܝܩܪܐ ܣܪܓܘܢ ܕܕܝܫܘ، ܩܕ ܐܗܐ satellite ܗܘܐ ܪܒܐ ܪܒܐ ܗܘܐ ܒܣܝܡܐ ܩܕ ܒܪܝܐ ܗܘܐ، ܪܒܐ ܫܢ̈ܐ ܡܢ ܩܕܡ ܐܕܝܐ، ܘܪܒܐ ܫܦܝܪܐ ܡܢ ܬܫܥܝܬܐ، ܐܚܢܢ ܓܢܢ ܪܒܐ ܝܠܝܦܐ ܝܘܚ ܡܢܗ. ܐܝܢܐ ܗܪ ܐܘܢ ܝܠܗ ܩܕ ܐܢܫܐ ܩܕܡܝܐ ܒܪܚܛܐ ܝܠܗ ܥܠ ܕܗܘ ܒܝܬܐ ܚܘܪܐ ܩܕ KRG ܝܗܒܠ ܠܗ ܩܐ ܡܪܝ ܐܒܐ. ܘܐܗܐ ܗܘ ܐܢܫܐ ܩܕܡܝܐ ܝܠܗ ܩܕ ܟܦ ܡܚܝܐ ܝܠܗ، ܩܡܘ ܐܝܬܢ ܓܘܗ ܙܘܙ̈ܐ. ܐܝܬܢ ܓܘܗ ܩܕ ܡܨܝ ܚܡܝ ܠܗ ܓܘ ܗܝܝܘܬܐ. ܐܝܢܐ ܚܕ ܡܢܕܝ ܐܚܪܢܐ ܐܝܬܢ ܠܐܟܐ ܩܕ ܐܢܐ ܒܥܝܢ ܩܐ ܕܝܘܟܘܢ ܩܪܢ. ܘܚܕ ܚܒܪܐ ܝܠܗ ܪܒܐ ܪܒܐ ܫܦܝܪܐ. ܐܗܐ ܚܒܪܐ ܝܠܗ، ܩܕܡܬܐ ܒEnglish ܩܪܢ، ܚܪܬܐ ܬܪܓܡܚ ܠܗ ܥܠ ܠܫܢܐ ܕܓܢܢ. ܒܐܡܪܐ: A lie doesn't become truth. ܒܐܡܪܐ ܚܕ ܕܘܓܠܐ ܠܝܬ ܗܘܐ ܚܕ ܫܪܪܐ. Wrong doesn't become right. ܝܥܢܝ ܚܕ ܫܘܠܐ ܚܠܛܐ ܠܝܬ ܗܘܐ ܚܕ ܫܘܠܐ ܫܦܝܪܐ. And evil doesn't become good. ܚܕ ܫܘܠܐ ܣܛܢܐ، ܝܢ ܓܢܗ ܣܛܢܐ، ܠܐ ܡܨܐ ܗܘܐ ܚܕ ܡܢܕܝ ܒܪܝܟܐ. Just because it's accepted by a majority. ܒܘܬ ܚܛܪ ܕܩܕ ܪܒܐ ܐܢܫ̈ܐ ܒܦܪܝܘܬܐ ܚܕ ܡܢܕܝ ܩܘܒܠܘܗ ܝܢܐ، ܕܘܓܠܐ ܫܘܦܐ ܕܘܙ، ܫܘܠܐ ܚܠܛܐ ܒܫܘܠܐ ܕܘܙ، ܘܚܕ ܣܛܢܐ ܡܘܬܒܘܗ ܝܢܐ ܫܘܦܐ ܕܚܕ ܐܢܫܐ ܢܒܝܐ، ܠܐ ܝܠܗ ܠܙܡ ܩܕ ܐܢܐ ܕܐ ܗܘ ܡܢܕܝ ܩܒܠܢ ܠܗ ܒܘܬ ܚܛܪ ܕܪܒܐ ܐܢܫ̈ܐ ܐܗܐ ܡܢܕܝ ܩܘܒܠܘܗ ܝܢܐ. ܘܝܕܥܝܬܘܢ ܐܚܟܝ ܝܠܗ ܫܪܪܐ ܟܣܠܢ، ܘܕܐܟܝ ܐܚܢܢ ܟܠܝܐ ܝܘܚ ܥܠ ܕܐܗܐ ܫܪܪܐ. ܐܦܢ ܕܐܝܬܠܢ ܪܒܐ ܣܢܝܢ̈ܐ ܘܪܒܐ ܕܫܡܢ̈ܐ، ܩܕ ܦܝܫܐ ܝܢܐ ܒܪܝܐ ܒܐܝܕܬ̈ܐ ܕܓܢܢ ܩܐ ܓܢܢ. ܐܗܐ ܡܢܕܝ ܒܪܝܘܗ ܝܢܐ ܓܘ ܐܘܡܬܢ، ܩܕ ܐܝܟ ܕܗܘ ܚܘܒܐ ܐܟܠ ܠܗ ܛܘܦܪܐ ܕܓܢܗ ܘܦܫܪ ܦܓܪܐ ܕܓܢܗ ܒܦܘܡܐ ܕܓܢܗ. ܐܗܐ ܡܢܕܝ ܪܒܐ ܛܘܦܣܐ ܗܘܝܐ ܝܠܗ ܓܘ ܚܝܘܬܐ ܕܐܘܡܬܐ ܕܝܢ ܡܢ ܦܪܝܕܘܢ ܐܬܘܪܝܐ ܕܒܩܚ، ܡܢ ܓܢܪܠ ܐܓܐ ܦܛܪܘܣ ܕܒܩܚ. ܟܠ ܐܢܝ ܦܝܫܐ ܝܢܐ ܡܘܓܙܪܐ ܘܡܘܬܝ ܬܒܪܝܫܐ ܒܐܢܫ̈ܐ ܕܓܢܢ، ܒܥܕܬ̈ܐ ܕܓܢܢ ܕܐܟܝ ܡܘܓܙܪܐ ܝܢܐ. ܘܐܗܐ ܚܕ ܫܪܪܐ ܝܠܗ ܒܬ ܦܠܛܐ، ܒܠܟܐ ܕܐܕܝܘܡ ܠܐ ܗܡܢܝܬܘܢ، ܐܝܢܐ ܩܘܕܡܐ ܒܬ ܦܠܛܐ. ܒܚܙܝܐ ܝܘܚ ܣܛܢܐ ܐܕܝܘܡ ܕܘܠܗ ܚܟܘܡܐ، ܘܠܒܝܫܐ ܝܠܗ ܓܘܠܐ ܪܘܚܢܝܐ ܥܠ ܓܢܗ، ܘܟܡܐ ܕܡܨܝܐ ܝܠܗ ܡܚܪܒ ܘܡܚܪܒ، ܕܐܟܝ ܕܦܝܫܐ ܝܠܗ ܦܘܪܥܐ ܩܐ ܕܐܗܐ ܫܘܠܐ ܕܡܚܪܘܒܐ ܝܠܗ. ܪܒܐ ܐܢܫ̈ܐ ܒܠܟܐ ܕܐܕܝܘܡ ܬܢܝ، ܡܪܝ ܐܒܐ، ܪܒܐ ܫܘܠܢ̈ܐ ܫܦܝܪ̈ܐ ܓܘܪ̈ܐ ܥܒܕ ܠܗ. ܕܘܙ، ܐܢܐ ܕܐ ܩܒܘܠܐ ܝܘܢ، ܪܒܐ ܫܘܠܢ̈ܐ ܓܘܪ̈ܐ ܥܒܕ ܠܗ. ܐܝܢ ܒܝ ܫܡܝܛܐ ܠܗ، ܐܗܐ ܫܘܠܐ ܪܒܐ ܟܬܘܢ ܝܗܘܐ. ܟܘ ܐܢܫܐ ܠܐ ܡܨܐ ܗܘܐ ܐܝܢ ܒܝ ܫܡܛ ܗܘܐ ܠܗ. ܐܝܢܐ ܐܗܐ ܣܛܢܐ ܫܡܝܛܐ ܠܗ. ܗܝܟ ܐܢܫܐ ܠܐ ܙܠ ܗܘܐ ܚܕ ܪܘܩܬܐ ܫܩܠ ܗܘܐ ܓܘ ܦܬܗ، ܩܕ ܚܕ ܕܢܐ ܒܝܬܐ ܚܘܪܐ ܝܗܒܝ ܗܘܐ ܠܗ. ܡܪܝ ܐܒܐ ܫܩܝܠܐ ܠܗ. ܐܢܝ ܫܘܠܢ̈ܐ ܪܒܐ ܓܘܪ̈ܐ ܝܢܐ، ܘܪܒܐ ܡܢܢ ܟܦ ܡܚܝܐ ܝܘܚ ܩܬܗ. ܐܢ ܟܦ ܡܚܝܐ ܝܬܘܢ ܩܬܗ، ܒܥܝܢ ܬܢܢܘܟܘܢ، ܐܕܝܘܡ ܓܪܓ ܝܕܥܝܬܘܢ ܐܝܟܐ ܟܠܝܐ ܝܬܘܢ. ܐܚܬܘܢ ܟܠܝܐ ܝܬܘܢ ܕܪܩܘܒܠ ܕܗܝܝܘܬܐ ܕܓܢܘܟܘܢ. ܐܚܬܘܢ ܟܠܝܐ ܝܬܘܢ ܕܪܩܘܒܠ ܕܒܪܘܢܐ ܝܢ ܒܒܐ ܕܓܢܘܟܘܢ. ܕܘܟܬܘܟܘܢ ܓܪܓ ܦܪܫܝܬܘܢ ܠܗ. ܐܝܬܢ ܚܕ، ܠܐ ܝܠܗ ܠܙܡ ܐܙܠܚ ܕܘܢܝܐ ܚܕܪܚ ܠܗ ܐܝܟ ܩܕܡܬܐ. ܐܕܝܘܡ ܐܚܟܝ ܐܙܠܚ ܥܠ ܕܐܢܝ social medias، ܥܠ Facebook، ܥܠ ܕܐܢܝ Twitters، ܗܕܟܐ ܡܢܕܝܢ̈ܐ. ܒܚܙܚ ܬܝܡܐ ܕܝܢ ܡܢ ܡܢܝ ܦܝܫܬܐ ܝܠܗ ܒܪܝܬܐ. ܚܙܚ ܬܝܡܐ ܕܝܢ ܡܘܕܝ ܩܝܦܐ ܐܝܬܢ ܓܘܗ. ܚܙܚ ܬܝܡܐ ܕܝܢ ܩܐ ܕܐܢ ܕܐܡܪܚ ܐܫܘܪ، ܐܝ ܥܕܢܐ ܐܡܪܐ ܝܘܚ ܐܘܡܬܢ ܐܫܘܪܝܬܐ، ܥܦܪܢ ܐܫܘܪܝܐ، ܓܪܓ ܕܥܪ ܥܠܢ. ܓܘ ܕܐܢܝ social media، Facebook، ܚܙܚ ܩܝܦܐ ܕܝܢ، ܐܢ ܕܩܕ ܒܢܚܦܢ ܐܗܐ ܚܒܪܐ ܬܢܢ ܩܕ ܫܡܗ ܡܬܘܒܐ ܝܢܐ ܐܬܘܪܝܐ ܐܘܡܬܢܝܐ. ܐܝܢܐ ܓܢܝܗܝ ܒܝܕܥܝܐ ܝܢܐ، ܩܕܡܬܐ ܐܢܝ ܝܢܐ ܒܪܘܢܐ ܕܥܕܬܐ، ܐܝܬ ܐܢ ܚܕ ܦܝܫܠܗ ܚܕ ܬܝܟܐ ܙܥܘܪܐ ܦܪܬܘܚܐ ܩܕ ܗܘܝ ܒܪܘܢܐ ܕܐܘܡܬܐ. ܚܕ ܡܢ ܩܝܦܐ ܩܕ ܥܠ Facebook ܪܒܐ ܚܒܪ̈ܢܐ ܓܘܪ̈ܐ ܓܘܪ̈ܐ ܟܐ ܗܡܙܡ. ܐܝܢܐ ܕܘܙܘܬܐ ܗܘ ܠܒܐ ܟܡ ܫܚܬܢܐ، ܘܗܘ ܠܒܐ، ܗܘ ܬܚܡܢܬܐ ܟܡ ܫܚܬܢܬܐ ܦܪܣܘ ܝܠܗ ܥܠ social media. ܒܫܡܐ ܕܐܗܐ ܩܕ ܝܠܗ ܒܪܘܢܐ ܕܐܘܡܬܢ، ܘܫܡܐ ܕܐܘܡܬܢ ܡܦܠܘܚܐ ܝܠܗ. ܚܙܚ ܩܡܘܕܝ. ܒܐܬܝܐ ܝܠܗ ܥܠ Facebook ܒܟܬܒܐ ܝܠܗ، ܠܐ ܒܥܝܢ ܫܡܗ ܝܗܒܢ، ܐܝܢܐ ܐܚܬܘܢ ܗܘܝܡܘܢ ܕܝܢ̈ܐ. ܬܚܡܢܘܢ ܐܚܢܢ ܝܘܚ ܐܫܘܪ̈ܝܐ. ܘܕܐܟܝ ܕܒܚܙܝܐ ܝܘܚ، ܐܝ ܛܠܝܬܐ ܕܩܕ ܛܘܠܐ ܝܢܐ ܒܪܝܫܢ ܗܠ ܐܕܝܘܡ ܝܘܡܐ، ܓܘ ܕܐܢܝ 2500 ܫܢ̈ܐ، ܥܠ ܐܝܟܐ ܡܛܝܐ ܝܘܚ. ܘܐܪܥܐ ܕܝܢ ܦܝܫܬܐ ܝܠܗ ܙܒܝܛܬܐ ܡܢ ܒܢܘܟܪ̈ܝܐ. ܚܕ ܓܫܩ ܐܗܐ ܐܚܘܢܢ، ܩܕ ܠܐ ܝܠܗ ܒܝܕܥܝܐ ܟܡܐ sensitive ܕܘܟܬܐ ܝܠܗ، ܟܡܐ ܬܢܚ ܠܗ حساس، ܥܠ ܠܒܢ، ܥܠ ܪܥܝܢܢ، ܟܡܐ ܐܚܢܢ ܟܪܝܒܐ ܝܘܚ ܡܢ ܕܐܗܐ ܩܨܬ. ܒܐܬܝܐ ܝܠܗ joke ܐܡܪܐ ܝܠܗ. Joke of the day. ܝܥܢܝ ܐܗܐ ܡܢܕܝ ܡܟܠܟܢܐ ܕܐܕܝܘܡ، ܚܙܚ ܡܘܕܝ ܝܠܗ. ܐܡܪܐ Columbus discovered America. ܕܐܟܝ ܝܕܥܚ؟ ܡܝܩܪܐ ܟܪܝܣܬܘܦ ܟܘܠܘܡܒܘܣ ܒܐܬܝܐ ܝܠܗ ܒܓܡܝܗ ܡܢ Spain ܠܐܚܢܢ، ܡܫܟܘܚܐ ܝܠܗ ܐܡܪܝܟܐ. ܘܟܠ ܕܘܢܝܐ ܒܟܬܒܐ ܝܠܗ Christopher Columbus discover ܥܒܝܕܐ ܠܗ ܐܡܪܝܟܐ. ܐܡܪܐ Kurds discovered Assyria. ܐܗܐ ܝܠܗ joke ܒܬܚܡܢܬܐ ܕܐܗܐ ܐܚܘܢܢ. ܒܣ ܐܬܐ ܕܟܪܝܣܬܘܦ ܟܘܠܘܡܒܘܣ ܩܕ ܒܐܬܝܐ ܝܠܗ 500 ܫܢ̈ܐ ܚܕܟܡܐ ܩܕܡ ܐܕܝܐ، ܒܓܡܝܗ ܕܐܟܝ ܐܡܦܪܛܘܪ ܬܡܐ ܦܣܣܐ ܝܗܒܠ ܐܙܠ ܕܘܢܝܐ ܚܕܪܐ ܡܫܟܚ ܕܘܟܢ̈ܐ، ܡܫܟܘܚܐ ܝܠܗ. ܐܕܝܘܡ ܚܕ ܥܦܪܐ ܩܕ ܦܝܫܐ ܝܠܗ ܙܒܝܛܐ ܒܚܝܠܐ ܕܙܠܘܡܝܐ، ܒܩܛܠܐ، ܒܡܥܪܩܬܐ، ܒܟܠ ܚܕ ܡܢܕܝ، ܐܬܝܐ ܝܠܗ joke ܥܒܝܕܘ ܠܗ، ܒܐܡܪܐ ܩܘܪܕܝܐ، ܒܐܡܪܐ discover ܥܒܝܕܘܢܐ Assyria. ܠܐ، ܒܪܘܢܐ ܠܐ ܚܫܝܚܐ. ܐܢܝ ܠܐ ܝܢܐ ܥܒܝܕܘ discover Assyria. Occupied ܥܒܝܕܘܢܐ Assyria. ܚܕܟܐ joke ܥܕܢܐ ܙܪܘܙܘܬܘܢ، ܚܙܪܬܘܢ ܠܗ ܩܕ ܐܢܫܐ ܡܨ ܓܚܟ. ܩܐ ܒܘܬ ܕܐܗܐ ܝܠܗ ܐܡܢܐ ܕܦܠܫܐ، ܐܚܢܢ ܡܢ ܓܠܕܐ ܬܘܠܩܐ ܝܘܚ. ܐܗܐ ܝܠܗ ܗܘ ܦܠܫܐ ܩܕ ܐܕܝܘܡ ܦܠܫܐ ܝܘܚ ܥܠ Facebook. ܒܐܬܝܐ ܝܘܚ joke ܬܢܘܝܐ ܝܘܚ، ܩܕ ܒܕܗܘ ܦܨܠܬ ܩܕ ܐܚܢܢ ܐܬܪܢ ܐܘܦܪܢ ܡܢ ܕܝܘܗ ܝܘܚ. ܝܠ̈ܐ ܕܝܢ ܓܘܢܩܢ، ܩܕ ܓܪܓ ܗܘܝ ܗܘܘ ܒܢܛܪܐ ܚܡܬܐ ܕܝܢ، ܝܡܬܐ ܕܝܢ، ܐܕܝܘܡ ܒܐܬܝܐ ܝܠܗ joke ܙܪܘܙܐ ܝܠܗ. ܐܗܐ ܝܠܗ ܚܕ ܡܢ ܕܐܢܝ ܩܕ ܓܢܗ ܝܕܥ ܠܗ ܒܪܘܢܐ ܕܐܠܗܐ ܘܒܪܘܢܐ ܕܐܗܐ ܥܕܬܐ، ܩܕ ܬܠܚܐ ܗܘܐ ܒܪܝܫܐ ܕܦܛܪܝܪܟܐ ܩܕܡܝܐ، ܚܪܬܐ ܒܪܝܫܐ ܕܗܕܟܐ ܒܢܘܢ̈ܐ ܕܐܗܐ ܥܕܬܐ. Joke of the day. Columbus discovered America. Kurds discovered Assyria. ܠܐ ܡܕܡܘܬܢܢ، ܒܢܝ̈ ܐܘܡܬܝ ܡܘܚܒ̈ܐ، ܠܐ ܡܕܡܘܬܢܢ. ܐܗܐ ܬܝܡܐ ܕܐܚܢܢ ܐܝܬܠܢ، ܘܐܚܢܢ ܓܪܘܒܚ ܟܠܚ ܩܡ ܟܠ ܕܐܢܝ propaganda ܩܕ ܒܐܬܝܐ ܝܠܗ. ܘܡܢ ܓܘܝ ܕܐܟܝ ܩܕ ܝܢ ܒܫܡܛܢܐ. ܒܚܙܢ ܗܘܢ ܓܘ ܚܘܪܙܐ ܕܒܐܬܝܐ ܝܠܗ. ܓܘ ܡܬܚܐ ܝܪܝܟܐ ܕܬܫܥܝܬܐ، ܬܘܩܢ̈ܐ ܕܦܠܫܐ ܫܘܚܠܦܐ ܝܢܐ ܐܡܝܢܐܝܬ. ܐܝܢܐ ܐܡܢܐ ܕܦܠܫܐ ܦܝܫܐ ܝܠܗ ܐܝܟ ܕܝܗܘܐ، ܩܕ ܦܩܘܕܐ ܕܐܟܝ ܥܒܕ ܠܦܩܘܕܘܬܐ. ܐܡܘܬ̈ܐ ܢܦܝܠܐ ܝܢܐ ܒܣܒܒ ܠܐ ܝܢܐ ܡܘܢܬܝܐ ܓܘ ܦܪܡܝܬܐ ܕܦܠܫܐ، ܘܗܕܟ ܠܐ ܝܢܐ ܦܘܪܡܝܐ ܣܛܘܟܣ̈ܐ ܕܦܠܫܐ، ܕܝܦܠܘܡܛܝܩܝ̈ܐ ܘܩܢܘܡܝ̈ܐ ܘܟܢܘܫܝܝ̈ܐ. ܦܩܘܕܐ ܥܫܝܢܐ ܝܠܗ ܗܘ ܕܒܚܕܐ ܐܘܪܚܐ ܐܘ ܒܚܕܐ ܐܚܪܬܐ ܟܐ ܡܢܬܐ ܓܘ ܦܪܡܝܬܐ ܕܐܣܘܪܐ ܕܐܝܬ ܒܝܠ ܕܐܢܝ ܬܠܬܐ ܣܛܘܟܣ̈ܐ ܕܚܝܠܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ.